བྷོ་ཊིའི་སྐད་ཡིག་རྒྱལ་གྱུར་ཅིག་ཞུས་ཏེ་ཡང་ན་བོད་ཡིག་གི་སྐད་ཡིག་རྒྱལ་གྱུར་ཅིག་ཞུས་ཏེ། དེ་རིང་རེས་གཟའ་ལྷག་པ་རྒྱལ་བ་ཡིད་བཞིན་ནོར་བུའི་ལག་དཀར་མདུན་ལ་བསུ་ཅེས་དང་ཚེས་པ་རྩིས་པ་ཡིན་ན་ཚེས་པ་15་ཡིན་ནོག་ཧ་ལ། བོད་ཟླ་2་པའི་ཚེས་པ་15་མདུན་ལ་བསུ་ཅེས། དེ་ནས་དམིགས་བསལ་གྱི་དུས་ཆེན་དེ་ནས་བོད་ཡིག་གི་སྐད་ཡིག་ཉིན་མོ་ལ་ཚང་མ་ལ་བཀྲ་ཤིས་བདེ་ལེགས་ཞུ་བ་ཡོད་ཡ་ལེ། དེ་ནས་ད་ཚང་མའི་སང་ང་ལ་ཞུ་དགོས་ཤེས་པོ་དེ་ནས་ང་དང་སྤྱོད་འཇུག་གི་ཕྱག་དཔེ་དེ་རིང་ནས་མུ་མཐུད་དེ་ཞུ་ཅ་ནོག། ད་ཟླ་བ་གཅིག་ཅིག་ད་ཞུ་མ་ཐུབ་པ་ལ་ཐོ་སོང་པ་ཟེར་ནས་དེ་ནས་ཡི་སྤྱོད་འཇུག་གི་ཕྱག་དཔེ་ཁྲིད་ཟེར་མཁན་ནི་ལ་དྭགས་ནང་པའི་ཆོས་སྐུལ་ཚོགས་པ། ཟངས་དཀར་ཆོས་སྐུལ་ཚོགས་པ། ལས་དབང་ཚོགས་པ། ཕམ་པ་སྤུན་ཟླ་ཚོགས་པ། 100་དེ་ནས་སུ་ཊུ་ཌེནཊ་ཚོགས་པ། དེ་ན་ཙོགས་གཡས་གཡོན་ནས་ཆོས་གྲོགས་མང་པོ་ཞིག་དེ་ན་ཙོགས་དེ་ནས་ཡང་ཨི་སྤྱོད་འཇུག་དེ་ནས་ཐུགས་སྣང་པོ་ར་མཛད་མཁན་ཚང་མ་ལ་དེ་ནས་ཐུགས་དགོངས་པ་ཟ་ལ་མཛད་ཅེས་ཟེར་དང་བཤགས་པ་རྣམས་ཞུ་ཡོད་ཡ་ལེ། དེ་ནས་མུ་མཐུད་དེ་བཤད་ཅེས་པོ་དེ་ནས་མ་ཐོབ་ཏུ་ཆོད་ཡ་ལེ། ཐོ་སོང་པ་ཟེར་ནས་ཐུགས་དགོངས་པ་ཟ་ལ་ཞུ་ཡོད། དེ་རིང་ནས་དེ་ནས་གཟའ་ཉི་མ་བུད་པའི་ཟེར་ནས། དེ་ནས་ཡང་ཧབ་ཏ་ཉི་མ་བདུན་ནི་ནང་ལོགས་ཉི་མ་དྲུག་པོ་དེ་ནས་སྤྱོད་འཇུག་གི་སློབ་ཚན་པོ་ཙམ་ཞིག་དུས་ཚོད་ཡོད་རྒྱ་ལ་དེ་ནས་ཞུན་ཞུན་ཆ་ཆ་ཡིན། དེ་ནས་འོ་དོ་ཞུ་ཆ་ཡིན་ཡ་ལེ། ད་མང་པོས་མ་བཤད་ད་དེ་ནས་སྤྱོད་འཇུག་གི་ཕྱག་དཔེ་མཚམས་པོ་ནས་ཞུས་པ་ཡིན་ན་ཡི་ས་ང་ལ་དེ་ནས་ང་དང་ཞུ་ཆ་པོ་སྤྱོད་འཇུག་གི་ཤོ་ལོ་ཀ་90་བར་དུ་ཞུས་ཚར་རེ་ནོག་ཧ་ལ། ད་དེ་ནས་ལེའུ་ལ་བརྩིས་པ་ན་ལེའུ་གཉིས་པ། དེ་ནས་ལེའུ་གཉིས་པའི་ནང་ལ་བྱང་ཆུབ་སེམས་པོ་མ་སྐྱེས་པ་སྐྱེ་ཅེས་སི་ཐབས་པོ་ལ་ཕྱག་ཕུལ་ཅེས། དེ་ན་ཙོགས་མཆོད་པ་ཕུལ་ཅེས། སྡིག་པ་བཤགས་ཅེས་ཏོ་ཞུས་ཏེ་ནོག་པ། ད་སྡིག་པ་བཤགས་ཅེས་སི་ནང་ལས་དེ་ནི་ང་དང་རྣམ་པར་སུན་འབྱིན་པའི་སྟོབས་པོ་ཞུས། རྟེན་གྱི་སྟོབས་པོ་ཞུས། དེ་ནི་དེ་རིང་ང་དང་གཉེན་པོ་ཀུན་ཏུ་སྤྱོད་པའི་སྟོབས་པའི་ཀ་སླེབས་སེ་ཡོད་ཧ་ལ། དང་ནི་དེ་ནི་གཉེན་པོ་ཀུན་ཏུ་སྤྱོད་པའི་སྟོབས་པའི་ནང་ནས་དེ་ནི་ང་དང་དཔེ་ཧ་ལ་སྡིག་པ་དེ་ནི་སྦྱང་དགོས་ཤེས་ཟེར་དེ་ནི་ང་དང་དཔེ་ཅིག་བསྟན་ན་ཟེར་ས་ལ། དཔེའི་ནང་ལོགས་ཀ་ཅི་ཞུས་ཀྱག་ཞུ་བ་མཉམ་པོ་དེ་ནི་ང་དང་ཟུར་མིག་དེ་ནི་ཆ་ང་ཆུང་ངེ་ཡོངས་པ་ཡིན་ན་ཡང་དེ་ནི་སྨན་པ་བསྟེན་ནས་དེ་ནི་རྒྱལ་དགོས་ཤེས། ཏོ་ཡང་དེ་ནི་སྨན་པའི་སྤེ་ར་ཟེར་མཁན་ནང་བཞིན་སྨན་བཟོ་ཅེས་སི་དུས་ཚོད་ལ་ཟ། འདོན་ཅེས་སི་དུས་ཚོད་ལ་འདོན། ཨ་ནི་ད་ང་དང་ཅི་ཞིག་དེ་ནི་སྨན་པའི་སྤེ་ར་ཉན་པ་ཡིན་ན་ནི་ནད་པོ་རྒྱལ་ནོག་མ་གཏོགས་དེ་ནི་ཟུར་མོ་རྒྱལ་ལ་སྨན་པའི་སྤེ་ར་མ་ཉན་ན་རྒྱལ་ལ་དཀགས་པོ་ཆ་ནོག། དེ་ན་ཙོགས་དེ་ནི་ང་དང་ཐོག་མ་མེད་པ་ནས་ཟུར་མོ་ཆེ་ཤོས་དེ་ནི་འདོད་ཆགས་ལ་སོགས་པའི་ཉེས་པ་བརྒྱ་ཡི་དེ་ནི་ང་དང་ཟུར་མོ་ཡོད་ཀྱག། དེ་ཟུར་མོ་ཁྱེར་རེ་དེ་ནི་ང་དང་རྒྱལ་ལ་ནི་སྨན་པ་མཁས་པ་སངས་རྒྱས་བཅོམ་ལྡན་འདས་དེ་ནི་གསུང་ནང་བཞིན་གྱི་མ་ཉན་པ་ཡིན་ན་ནི་འདོད་ཆགས་ལ་སོགས་པའི་ཉེས་པ་དག་ག་མ་ནོག་ཟེར་ཤོ་ལོ་ཀ་90་བར་དུ་ཏོ་ཞུས་ས་ལ། 90་པ་ཏོ་ཞུས། ད་དེ་རིང་ང་དང་91་པ་ཟེར་ཤོ་ལོ་ཀ་གཅིག་རང་ཞུ་ཡོད། 91་པའི་ནང་ཅི་ཡོད་ཞུ་བ་མཉམ་པོ། ཅི་གསུངས་སེ་ནོག་ཞུ་བ་མཉམ་པོ་ཕྱག་དཔེ་ཁོ་ན་གཟིགས་པ་ཡིན་ན། དེ་གཅིག་གིས་ཀྱང་འཛམ་གླིང་ན། ནད་པའི་མི་ཀུན་བརླག་བྱེད་ན། དེ་དག་གསོ་བའི་སྨན་ཞིག་ནི། ཕྱོགས་རྣམས་ཀུན་ཏུ་མི་རྙེད་ན། གསུངས་འདུག་ག་ལ། ཡི་དོན་དག་པོ་ཅི་ཞུས་ཏེ་ནོག་ཞུ་བ་མཉམ་པོ་དེ་ནི་ང་དང་ད་སྡིག་པ་སྦྱང་དགོས་ས་ནོག་ཟེར་ཏེ་དེ་ནི་ང་དང་དཔེའི་སྒོ་ནས་གསུངས་པ་མཛད་དེ་ནོག་ཧ་ལ། ཅི་གསུངས་ས་ནོག་ཞུ་བ་མཉམ་པོ་དེ་ནི་ང་དང་ཉེས་པ་བརྒྱ་ཕྲག་མང་པོ་བོ་ཁྱེར་རེ། དེ་ནི་དག་ལ་ནི་སངས་རྒྱས་བཅོམ་ལྡན་འདས་དེ་ནི་ང་དང་གསུང་ལ་དེ་ནི་དག་དགོས་འདུག་ག། གལ་སྲིད་དེ་ནི་ཉེས་པ་བརྒྱ་ཕྲག་གཅིག་པོ་བརྒྱ་ཕྲག་པོ་ཁྱེར་རེ། དེ་ནི་ང་དང་དག་མ་བཅུག་པ་ཡིན་ན་ནི་ཞུས་ཏེ་ནོག་ཧ་ལ། དེ་གཅིག་གིས་ཀྱང་འཛམ་གླིང་ན་ཟེར་མཉམ་པོ། ད་ཉེས་པ་བརྒྱ་ཕྲག་མང་པོ་ང་དང་ཡོད་ཀྱག། འདོད་ཆགས་ཡོད་ཀྱག། ཞེ་སྡང་ཡོད་ཀྱག། གཏི་མུག་ཡོད་ཀྱག། རྩ་བའི་ཉོན་མོངས་པ་ཡོད་ཀྱག། ཉེ་བའི་ཉོན་མོངས་པ་མང་པོ་ཡོད་ཀྱག་པ། དེ་ནང་ནས་ཀྱང་ཉེས་པ་གཅིག་གིས་ཟེར་ནོག། དེ་གཅིག་གིས་ཀྱང་ཟེར་མཉམ་པོ་དེ་བོ། དེ་ཟེར་མཁན་པོ་ཉེས་པ་དེ་ནང་ནས་གཅིག་གིས་ཀྱང་ཟེར་ཉེས་པ་གཅིག་གིས། མང་པོ་ཡོད་ཀྱག། དེ་ནང་ནས་གཅིག་ཡ་དཔེ་མཚོན་པ་ཡིན་ན་དེ་ནི་ང་དང་བྱང་ཆུབ་སེམས་དཔའ་ལ་ཧྲོ་ཡོངས་ཏེ་ཧྲོ་གཅིག་ཡོངས་པ་ཡིན་ན་ཟེར་ནོག། དེ་གཅིག་གིས་ཀྱང་འཛམ་གླིང་ན་དེ་ནི་འཛམ་གླིང་ན་འདུག་མཁན་འཛམ་གླིང་ཟེར་ན་ནི་ང་དང་འཛམ་བུ་གླིང་ཧ་ལ་ཡི་ག་དེ་ནི་ཡི་ས་རྡོག་རྡོག་རིལ་རིལ་བའི་ཀ་འདུག་མཁན་ནི་འཛམ་བུ་གླིང་ན་ཟེར་ནོག། ནད་པའི་མི་ཀུན་བརླག་བྱེད་ན་ཟེར་མཉམ་པོ་དེ་ནང་ནས་ཉེས་པ་མང་པོ་ཡོད་ཀྱག། ཉེས་པ་གཅིག་སྐྱེས་པ་ཡིན་ན་དེ་ནི་འཛམ་བུ་གླིང་ན་འདུག་མཁན་ནི་མི་སུ་ཞིག་ལ་དེ་ཧྲོ་ཙོགས་གཅིག་ཡོངས་པ་ཡིན་ན། དེ་མི་ཁྱེར་རེ་བདེ་སྐྱིད་པོ་ཚང་མ་བརླག་བཅུག་ག་ནོག། བདེ་སྐྱིད་ཚང་མ་གཏོར་ཤོག་ནོག། བདེ་སྐྱིད་ཚང་མ་མེད་ནི་མེད་མཁན་ཅོས་བཏང་ནོག་ཟེར་རེ། དེ་ནི་བའོ་ར་ལ་ཏ་ལ་ལ་ག་བརླག་ཟེར་ན་དེ་ནི་མེད་མཁན་ཅོ་ནོག་ཞུས་ཏེ་ནོག་ཧ་ལ། ག་ཟུག་ཟེར་ན་དེ་ནི་ང་དང་དགེ་བ་ཅོས་སེ་ཡོད་ན་འདྲ། དེ་ནི་ང་དང་སྐྱེ་བ་ཐོག་མ་མེད་པ་ནས་ཙམ་ཞིག་གི་དགེ་བ་ཅོས་སེ་ཡོད་པ་ཡིན་ན་ཁོང་ཁྲོ་གཅིག་སྐྱེས་པ་ཡིན་ན་ནི་དེ་བདེ་སྐྱིད་ཚང་མ་རྩ་མེད་བཏང་། བདེ་སྐྱིད་ཡོང་ཅེས་སི་རྒྱུ་ཚང་མ་མེད་ཧྲག་བཏང་བཏང་ཀྱང་བདེ་སྐྱིད་ཡོང་ཅེས་སི་རྒྱུ་མེད་ཧྲག་བཏང་མཉམ་པོ་སྟིང་མ་དེ་ནི་བདེ་སྐྱིད་པོ་སྨིན་ཅེས་མ་ནོག་པ། འོ་ན་ཙོགས་ལ་དེ་ནི་མི་གཅིག་ལ་ཁོང་ཁྲོ་གཅིག་སྐྱེས་པ་ཡིན་ན་དེ་མི་ཁྱེར་རེ་དེ་ནི་འཛམ་བུ་གླིང་ན་ཡང་སྐྱོར་དེ་ནི་ང་དང་སྐྱིད་པོ་ཡོང་ཅེས་སི་དེ་ནི་བདེ་སྐྱིད་པོ་ངན་འགྲོའི་ལུས་རྟེན་པོ་མེད་མཁན་ཅོས་བཏང་ནོག། ད་དེ་ན་ཙོགས་འཛམ་བུ་གླིང་ལ་མི་དུང་ཕྱུར་70་ཡོད་ཀྱག། དེ་ནི་དུང་ཕྱུར་70་ལ་ཧྲོ་རེ་རེ་ཡོངས་པ་ཡིན་ན་ཙམ་སོང་ཟེར་ན་དེ་ནི་ཧྲོ་དུང་ཕྱུར་70་ཡོངས། ཧྲོ་དུང་ཕྱུར་70་ཡོངས་པ་དེ་མི་ཚང་མ་འཛམ་བུ་གླིང་ན་ཡང་སྐྱོར་དེ་ནི་ང་དང་བདེ་འགྲོའི་ལུས་རྟེན་སྐྱིད་པོ་ཡོང་ཅེས་པོ་མེད་མཁན་གྱུར་སོང་ཟེར་ནོག། ཏོ་དམྱལ་བའི་ནང་ཆ་ཆ་ནོག། བདེ་སྐྱིད་པོ་བརླག་ག་ནོག་ཞུས་ཏེ་ནོག་ཧ་ལ། དེ་ཅི་བགྱིས་ཀྱང་འཛམ་གླིང་ན་གནས་པའི་མི་ཀུན་བརླག་ཅེ་ན་ཟེར་ན་མི་ཀུན་བརླག་ཟེར་ན་མི་སྟོར་ཞུགས་ཟེར་མ་ནོག། ཁོ་མི་དེ་ནི་སྐྱེ་བ་པོ་ཡང་སྐྱར་ཐོབ་ཅ་ཐོབ་པ་མ་ནོག་ཅེས་ཟེར་ན་ཁོ་དམྱལ་བའི་ནང་སོང་ཙ་པ་དེ་མི་ཁྱེར་ཡང་སྐྱར་ཐོབ་པ་མ་ནོག་ཞུས་ཏེ་ནོག་ཧ་ལ། སོང་པ་ཟེར་དེ་དག་གསོ་བའི་སྨན་ཞིག་ནི་ཟེར་ད། འོ་དེ་འདོད་ཆགས་ལ་སོགས་པའི་ཉེས་པ་བརྒྱད་འདོད་ཆགས་ལ་སོགས་པའི་དེ་ནི་ནད་པོ་ཁྱེར་རེ། དེ་ནི་གསོ་ཅེས་སི་ཕིའ་ཅི་ཟེར་ན་འོ་ཟེར་ན་དེ་དག་གསོ་བའི་སྨན་ཞིག་ནི་ཟེར་ན། སྨན་གཞན་ནི་ད། འདོད་ཆགས་ཞེ་སྡང་གཏི་མུག་ལ་སོགས་པའི་ནད་པོ་གསོ་ཅེས་སི་དེ་ནི་ང་དང་རྒྱལ་ཅེས་སི་དེ་ནི་སྨན་གཞན་པོ་ནི་ཞུས་ཏེ་ནོག་ལ། བྱང་ཆུབ་ཀྱི་སེམས་ཟེར་མཁན་པོ་ཡིན་ནོག། དེ་ཡང་མེད་ན་དེ་ནི་ང་དང་གཉེན་པོ་ཀུན་ཏུ་སྤྱོད་པ་ལ་དག་ས་ང་དང་བྱང་ཆུབ་ཀྱི་སེམས་བཤད་རྒྱ་ལ་བྱང་ཆུབ་ཀྱི་སེམས་པོ་དེ་ནི་ང་དང་ཡིན་ནོག་ཞུས་ཏེ་ནོག་པ་ལ། མ་གཏོགས་དེ་ནི་གཉེན་པོ་ཀུན་ཏུ་སྤྱོད་པ་ཟེར་གོ་གཉེན་པོ་ཡང་ཨེན་ཊི་ཌོཊ་ཟེར་འདུག་ག་ལ། མེད་མཁན་ཅོ་ཅེས་པོ་ལ་ཅི་རྒྱག་ཞུ་བ་མཉམ་པོ། ཨ་ནི་བྱང་ཆུབ་ཀྱི་སེམས་པོ་མ་གཏོགས་གཞན་པ་དེ་ནི་ཅི་ཞིག་བཅོས་པ་ཡིན་ན་དེ་ནི་མེད་མཁན་འགྱུར་ར་ནོག་ཟེར་ན་མདང་ང་ལ་ཞུ་མཁན་ཙོགས་ལ་དེ་སྡིག་པ་མེད་མཁན་འགྱུར་ཐུབ་པ་མ་ནོག། ད་དེ་ཙོགས་ཤིག་བྱང་ཆུབ་ཀྱི་སེམས་པོ་ནི་ཕྱོགས་གཞན་ཀུན་ན་མི་རྙེད་ན་ཟེར་ན་དེ་ནི་འཛམ་བུ་གླིང་ཡང་ན་སྟོང་གསུམ་གྱི་སྟོང་ཆེན་པོ་ཡང་ན་ཚངས་པའི་འཇིག་རྟེན་དང་ཙོགས་པ་ག་རུ་ཡང་དེ་ནི་ཨི་ཙོགས་ཤིག་བྱང་ཆུབ་ཀྱི་སེམས་ཟེར་མཁན་པོ་ཐོབ་པ་དཀགས་པོ་ཡིན་ནོག། ལྟོས་སོང་པ་ཟེར་ནི་བྱང་ཆུབ་ཀྱི་སེམས་ཟེར་མཁན་པོ། དེ་ནི་བསྟེན་ན་ཅི་ནོག་ཞུ་མཉམ་པོ་ད་རེས་དེ་ནི་འདོད་ཆགས་དང་ཞེ་སྡང་ལ་སོགས་པའི་ཉེས་པ་ཚང་མ་མེད་མཁན་འགྱུར་ནོག། དེ་བསགས་པའི་སྡིག་པ་ཚང་མ་མེད་མཁན་འགྱུར་ནོག། སོང་པ་ས་ནི་གལ་སྲིད་སྡིག་པ་ཞིག་དེ་ནི་དག་དགོས་པ་ཡིན་ན་ནི་བྱང་ཆུབ་ཀྱི་སེམས་ཡིན་ནོག། དེ་ནི་བྱང་ཆུབ་ཀྱི་སེམས་པོ་དག་ས་ང་དང་བཤད་མཁན་ནི་དགེ་བའི་བཤེས་གཉེན་ཡོད། སྒོམ་ཅེས་སི་དུས་ཚོད་དེ་ཡོད། སྦྱང་ཅེས་སི་སྐལ་བ་ཡོད་རྒྱ་ལ་ནི་དེ་ནི་བྱང་ཆུབ་ཀྱི་སེམས་པོ་དེ་ནི་རིན་ཐང་ཆེན་མོ་བཅོས་ཏེ་དེ་ནི་ད་ལྟོ་ལ་དེ་ནི་སྦྱང་དགོས་ཟེར་ནོག་མ་གཏོགས་ཕྱོགས་གཞན་ཟེར་མཉམ་པོ་ཧ་ལ། ཕྱོགས་རྣམས་ཀུན་ནས་མི་རྙེད་དོ་ཟེར་ན་ཕྱོགས་གཞན་ག་རུ་ཡིན་པ་ཡིན་ན་དེ་ནི་ཐོབ་པ་མ་ནོག། ཚངས་པའི་འཇིག་རྟེན་ལ་ཡང་དེ་ནི་བྱང་ཆུབ་ཀྱི་སེམས་བཤད་མཁན་དཀགས་པོ་ནོག། དེ་ནི་སྲིད་རྩེ་ན་ཡང་ནི་ག་ནས་ཡོད་ཧ་ལ། ཨ་ནི་གཟུགས་མེད་ན་མེད་ཀྱག། དེ་ནི་བསམ་གཏན་ས་ན་མེད་ཀྱག། ད་ག་རེ་ཡོད་པ་ཡིན་ན་ནི་ག་རུ་འཛམ་བུ་གླིང་ན་དག་ས་དེ་ནི་བཤད་རྒྱ་ལ། དེ་ནི་ལྟོ་རིན་ཐང་བཅོས་ཏེ་བྱང་ཆུབ་ཀྱི་སེམས་པོ། དེ་ནི་ང་དང་སྦྱངས་པ་ཡིན་ན། དེ་ནི་སྡིག་པ་ཚང་མ་དག་ཆ་ཆ་སེ་དེ་ནི་གཉེན་པོ་ཁོ་རང་ཨེན་ཊི་ཌོཊ་པོ་ཅི་ནོག་ཟེར་ན་བྱང་ཆུབ་ཀྱི་སེམས་ཡིན་ནོག། ལྟོ་ཐོབ་ཅེས་ལ་དཀགས་པོ་ཡིན་ནོག་ཟེར་རེ་ད་ལྟོ་སུའང་ཟེར་ཏེ་ནོག་ཡ་ལེ།